ܕܐܟܝ ܝܬܘܢ؟ ܐܢܐ ܝܘܢ ܪܒܝܬܐ ܓܟܠܝܢ، ܡܩܪܢ ܠܫܢܐ ܣܘܪܝܝܐ ܣܕܪܐ ܩܕܡܝܐ. ܗܕܝܐ ܫܩܝܠܚ ܗܘܐ ܐܬܘܬܐ ܕܐܠܦ، ܫܩܝܠܚ ܗܘܐ ܘܘ، ܫܩܝܠܚ ܗܘܐ ܙܝܢ، ܫܩܝܠܚ ܗܘܐ ܝܘܕ، ܫܩܝܠܚ ܗܘܐ ܗܐ، ܢܘܢ، ܪܝܫ. ܗܕܝܐ ܫܩܠܚ ܠܡܕ. ܕܪܫܐ ܝܠܗ ܠܡܕ. ܚܙܘܡܘܢ ܠܝ ܕܐܟܝ ܪܫܡܚ ܠܗ ܠܡܕ. ܓܪܫܚ ܣܪܛܐ، ܐܚܬܘܢ ܣܦܪܘܢܝܟܘܢ ܟܠܗ ܣܪܛܐ ܝܠܗ. ܚܙܘ ܕܐܟܝ ܕܪܫܡܢ ܠܡܕ. ܡܢ ܣܪܛܐ ܐܣܩܚ ܠܗ ܣܪܛܐ ܐܚܪܢܐ. ܐܙܚ. ܐܝ ܡܘܕܝ ܫܡܐ؟ ܠܡܕ. ܚܕܐ ܓܗܐ ܐܚܪܬܐ ܐܣܩܚ، ܐܙܚ. ܐܬܘܬܐ ܐܣܩܚ ܡܢ ܟܘܦܐ ܠܥܠܘܠ، ܐܙܚ. ܠܐ ܥܒܕܝܬܘܢ ܠܗ ܗܕܟܐ، ܐܣܩܝܬܘܢ ܠܗ ܣܪܛܐ ܐܚܪܢܐ. ܠܐ ܒܪܝܐ ܐܣܩܚ ܠܗ ܣܪܛܐ ܐܚܪܢܐ. ܡܘ ܣܪܛܐ؟ ܠܗܘ ܣܪܛܐ. ܠܡܕ. ܩܠܐ ܕܝܗ ܠ. ܨܦܝܝ. ܫܩܠܚ ܙܘܥܐ ܕܝܗ ܠܡܕ. ܚܘܪܘ ܠܝ ܠܡܕ. ܠ. ܡܬܚ ܦܬܚܐ، ܦܝܫܐ ܠܗ. ܡܬܢ ܙܩܦܐ، ܠܐ. ܡܬܢ ܝܘܕ ܚܒܨܐ، ܠܝ. ܡܬܢ ܘܘ ܪܘܚܐ، ܠܘ. ܘܘ ܪܒܨܐ، ܠܘ. ܠܐ. ܙܠܡܐ ܟܪܝܐ، ܠܐ. ܠܐ. ܡܢ ܚܪܝܐ ܕܟܠܗ، ܟܕ ܗܘܝ ܐܬܝܐ ܐܬܘܬܐ ܚܪܝܐ ܕܟܠܗ، ܡܢ ܙܠܡܐ ܝܪܝܟܐ، ܡܢ ܙܩܦܐ ܡܬܚ ܠܗ ܐܠܦ، ܒܣ ܠܐ ܦܠܓܐ ܕܐܬܘܬܐ، ܚܪܝܐ ܕܟܠܗ ܚܒܪܐ. ܨܦܝܝ. ܗܘܠܗ ܐܟܐ ܫܩܝܠܚ ܠܗ ܠܡܕ، ܗܘܠܗ ܠ، ܠ. ܙܘ ܐܣܩܚ ܣܪܛܐ ܘܐܙܚ. ܠܐ، ܠܐ، ܠܝ، ܠܘ، ܠܘ، ܠܐ، ܠܐ. ܨܦܝܝ. ܗܕܝܐ ܫܩܠܚ ܕܪܫܐ، ܟܬܒܚ ܠܗ ܕܪܫܐ ܠܘܚܐ. ܠܡܕ ܬܪܬܢܐ ܓܒܢ̈ܐ ܡܕܦܫܚ ܠܗ. ܐܝܬܠܢ ܚܕܟܡܐ ܐܬܘܬܐ ܚܕ ܓܒܐ ܕܦܫܝ، ܠܡܕ ܬܪܬܢܐ ܓܒܢ̈ܐ ܕܦܫܐ. ܡܢ ܣܪܛܐ ܓܘܓܚ ܝܠܘܦ̈ܐ. ܥܒܕܚ ܠܗ ܒܣܡܘܩܐ ܠܡܕ. ܚܘ، ܠ، ܠ ܕܝ ܕܦܫܐ. ܬܪܬܢܐ ܓܒܢ̈ܐ ܡܕܦܫܚ ܠܗ ܠ. ܐܝܠܢܐ. ܐܝ، ܠܐ، ܢܐ. ܐܝܠܢܐ. ܐܝ، ܠܐ، ܢܐ. ܐܝܠܐ. ܐܝ، ܠܐ. ܐܝܢܝ ܐܬܘܬܐ؟ ܠܐ. ܚܘ، ܐܝܠܐ. ܐܝܠܢܐ، ܐܝܠܐ. ܠܝ. ܠ ܘܐܝ، ܠܝ. ܙܘܙ̈ܐ. ܙܘ، ܙܐ. ܠܐܗ. ܠܐܗ. ܕܒܪܬܐ. ܬܡܚ ܡܬܘܝ ܠܗ ܛܦܪܫ ܕܒܪܬܐ. ܠܘܙ̈ܐ. ܠܘ، ܙܐ. ܠܝ، ܙܘܙ̈ܐ. ܠܐܗ، ܠܘܙ̈ܐ. ܐܢܐ. ܐܢܐ. ܐܝܙܠ. ܐܝ، ܙܠ. ܠܢܝܢܘܐ. ܠ، ܢܝ، ܢ، ܘܐ. ܐܢܐ ܐܝܙܠ ܢܝܢܘܐ. ܐܠܝܐ. ܐ، ܠܝܐ. ܐܠܝܐ. ܗܠܠ. ܗ، ܠܠ. ܠܐܠܗܐ. ܠ، ܐ، ܠܐ، ܗܐ. ܠܐܠܗܐ. ܗܕܝܐ ܩܪܚ ܠܗ ܝܠܘܦ̈ܐ. ܠ، ܠ ܕܝ ܕܦܫܐ. ܬܪܬܢܐ ܓܒܢ̈ܐ ܡܕܦܫܚ ܠܗ ܠ، ܚܘ. ܬܪܬܢܐ ܓܒܢ̈ܐ. ܐܝܠܢܐ. ܬܠܬܐ ܩܛܥ̈ܐ ܝܠܗ. ܐܝ، ܠܐ، ܢܐ. ܐܝܠܐ. ܐܝ، ܠܐ. ܬܪܝ ܩܛܥ̈ܐ ܝܠܗ، ܚܘ. ܐܝ، ܠܐ. ܠܝ، ܐܠ ܘܐܝ، ܠܝ. ܙܘܙ̈ܐ، ܙܘܙ̈ܐ. ܠܐܗ، ܠܘܙ̈ܐ. ܚܘ، ܠܘܙ̈ܐ. ܬܪܝ ܩܛܥ̈ܐ. ܐܢܐ، ܐܢܐ. ܐܝܙܠ، ܐܝܙܠ. ܠ، ܢܝܢܘܐ، ܠ، ܢܝܢܘܐ. ܐܠܝܐ، ܐܠܝܐ. ܐܟܐ ܓܪܓ ܗܘܝܐ ܚܕ ܝܘܕ ܐܚܪܬܐ، ܒܣ ܡܫܕܬܐ ܘܚܕ ܠܐܟܐ. ܐܠܝܐ، ܗܠܠ، ܗܠܠ ܠܐܠܗܐ. ܚܕܐ ܓܗܐ ܐܚܪܬܐ. ܐܝܠܢܐ، ܐܝܠܐ، ܠܝ، ܙܘܙ̈ܐ، ܠܐܗ، ܠܘܙ̈ܐ، ܐܢܐ، ܐܝܙܠ، ܠܢܝܢܘܐ، ܐܠܝܐ، ܗܠܠ ܠܐܠܗܐ. ܨܦܝܝ. ܫܪܚܚ ܠܗ ܚܙܚ ܡܘܕܝ ܒܐܡܪܐ. ܐܝܠܢܐ، ܟܠܢ ܝܕܥܚ ܡܘ ܡܥܢܝܐ ܐܝܠܢܐ ܝܠܗ. ܗܘܠܗ ܐܝܠܢܐ ܚܙܝܬܘܢ ܠܗ ܝܐ ܠܘܦ̈ܐ. ܐܝܠܢܐ، ܟܣܟܐ ܛܪܦܐ ܕܝܗ ܟܠܗ. ܐܝܠܐ ܝܠܗ غزالة. ܐܝܠܐ ܝܠܗ غزالة. ܠܝ ܙܘܙ̈ܐ. ܐܝܬܠܝ ܙܘܙ̈ܐ، ܐܢܐ ܐܝܬܠܝ ܙܘܙ̈ܐ. ܠܐܗ ܠܘܙ̈ܐ، ܠܐܗ ܒܪܬܐ ܐܝܬܠܗ ܫܐܕ̈ܐ. ܐܢܐ ܐܙܠ ܢܝܢܘܐ، ܐܢܐ. ܐܢܐ ܝܠܗ ܐܢܐ، ܐܙܠ ܢܝܢܘܐ. ܐܢ ܐܙܠ ܢܝܢܘܐ، ܢܝܢܘܐ ܝܠܗ ܡܕܝܢܬܐ ܕܡܘܨܠ، ܡܕܝܢܬܐ ܕܐܬܘܪ̈ܝܐ. ܐܠܝܐ ܗܠܠ ܐܠܗܐ. ܐܠܝܐ ܫܡܐ ܕܐܢܫܐ ܝܠܗ، ܡܘܕܝ ܥܒܕܐ؟ ܡܫܒܘܚܐ ܝܠܗ ܠܡܪܝܐ. ܗܠܠ ܐܠܗܐ، ܡܨܠܘܝܐ ܝܠܗ ܠܡܪܝܐ. ܗܘܠܗ ܐܠܝܐ ܗܠܠ ܐܠܗܐ. ܨܦܝܝ ܝܐ ܠܘܦ̈ܐ. ܒܣ ܐܟܐ ܐܡܪܢ ܚܘ ܚܘܪܘ ܐܟܐ ܐܝܬܠܢ ܐܝ، ܐܝܬܠܢ ܐܝ. ܬܚܪܝܬܘܢ ܠܗ ܐܝܬܠܢ ܫܒܥܐ ܙܘܥ̈ܐ. ܐܝܬܠܢ ܦܬܚܐ، ܐ، ܐܝܬܠܢ ܙܩܦܐ، ܐ، ܐܝܬܠܢ ܝܘܕ ܚܒܨܐ، ܐܝ، ܐܝܬܠܢ ܘܘ ܪܘܚܐ، ܐܘ، ܐܝܬܠܢ ܐܘ، ܘܘ ܪܒܨܐ، ܐܝܬܠܢ ܙܠܡܐ ܟܪܝܐ، ܐܝܬܠܢ ܙܠܡܐ ܝܪܝܟܐ. ܗܘܠܗ ܐܝ، ܘܐܝ، ܚܘ، ܗܘܠܗ ܐܝ. ܐܝܬܠܢ ܐܝ، ܕܝܕܥܝܬܘܢ ܒܣ ܩܠܐ ܕܙܘܥܐ ܝܠܗ، ܩܠܐ ܕܐܠܦ ܠܐ ܝܬܐ. ܚܘܪܘ ܐܦ ܐܟܐ، ܗܘܠܗ ܚܕ ܙܘܥܐ ܐܚܪܬܐ، ܐܝ. ܩܠܐ ܕܐܠܦ ܠܐ ܝܬܐ، ܒܣ ܩܠܐ ܕܝܘܕ ܚܒܨܐ. ܨܦܝܝ، ܕܐܬܚ ܕܘܪܫܐ. ܬܠܡܕ. ܕܪܫܐ ܕܐܝܠܢܐ ܐܝܠܐ، ܕܐܬܚ ܕܘܪܫܐ. ܟܬܒܚ ܠܗ ܠܘܚܐ. ܢܘܢܐ. ܨܦܝܝ، ܐܝܬܠܢ ܐܪܝܐ. ܐܪܝܐ. ܐܚܬܘܢ ܗܓܘ ܠܗ ܝܐ ܠܘܦ̈ܐ. ܢܗܪ. ܢܗܪ. ܐܝܬܠܢ ܗܢܘܢ. ܨܦܝܝ. ܐܝܬܠܢ ܐܟܐ ܚܒܪ̈ܢܐ. ܡܘܕܝ ܒܐܡܪܐ ܠܢ؟ ܙܪܝܙܐ. ܙܪܝܙܐ. ܐܝܬܠܢ ܗܢܝܐܐ. ܗܢܝܐܐ. ܐܝܬܠܢ ܐܟܐ ܙܘܝܐ. ܙܘܝܐ. ܐܝܬܠܢ ܙܪܝܙܐ. ܐܝܬܠܢ ܙܪܝܙܐ. ܐܝܬܠܢ ܐܟܐ ܢܘܗܪܐ. ܢܘܗܪܐ. ܐܝܬܠܢ ܐܟܐ ܢܘܪܐ. ܢܘܪܐ. ܐܝܬܠܢ ܐܟܐ ܢܗܪ. ܐܝܬܠܢ ܐܟܐ ܗܢܘܢ، ܨܠܚ ܠܗ ܟܘܦܐ. ܗܢܘܢ. ܐܝܬܠܢ ܢܘܐ. ܐܝܬܠܢ ܪܘܙܝܢ. ܝܠܐ ܝܠܘܦ. ܚܘܪܘ ܠܐܟܐ. ܚܘܪܘ ܠܐܟܐ. ܢܘܢܐ. ܢܘܢܐ. ܐܚܢܝ ܡܘ ܫܩܝܠܐ ܢܘܢܐ ܓܘ ܕܪܫܐ ܕܢܘܢܐ؟ ܐܝܬܠܢ ܢܘܢܐ ܙܪܝܙܐ. ܚܝܠܢܐ ܐܢ ܢܘܢܐ ܗܢܝܐܐ. ܐܝܬ ܗܘܐ ܢܘܢܐ ܗܢܝܐܐ. ܐܝܢܝ ܕܪܚ ܓܘ ܚܘܕܪܐ ܐܝܐ. ܐܟܐ ܟܬܒܚ ܠܗ ܗ، ܢܝ، ܐ. ܗܢܝ، ܨܦܝܝ. ܐܪܝܐ. ܐܝܬܢ ܚܕ ܐܪܝܐ. ܐܪܝܐ ܡܘ ܚܫܩܝ ܠܗ؟ ܐܪܝܐ ܙܘܝܐ ܠܘ ܙܪܝܙܐ؟ ܙܪܝܙܐ. ܙܪܝܙܐ. ܐܝܢܝ ܕܪܚ ܡܬܚ ܠܗ؟ ܐܝܐ. ܨܦܝܝ. ܢܗܪ. ܡܘ ܐܝܬ ܗܘܐ ܠܗ ܢܗܪ؟ ܢܘܗܪܐ، ܢܘܪܐ، ܢܗܪ ܦܪܥ ܠܗ ܡܘ؟ ܢܘܗܪܐ، ܠܐ؟ ܢܘܗܪܐ. ܢܘܗܪܐ. ܢܗܪ ܢܘܗܪܐ. ܗܢܘܢ، ܗܢܘܢ، ܐܢܝ ܡܘ ܫܟܠܢ̈ܐ. ܢܘܐ ܐܢ ܪܘܙܝܢ، ܐܢܝ ܪܘܙܝܢ. ܪܘܙܝܢ. ܨܦܝܝ ܝܠܘܦ̈ܐ، ܦܪܩܢ ܡܢ ܕܘܪܫܐ، ܐܙܚ، ܐܬܘܬܐ ܚܕܬܐ ܫܡܐ ܕܝܗ ܕܠܬ. ܐܬܚ، ܐܬܘܬܐ ܕܠܬ. ܚܘܪ ܕܠܬ ܕܐܟܝ ܪܫܡܚ ܠܗ؟ ܕܠܬ. ܡܢ ܣܪܛܐ، ܓܘܓܢ، ܕ، ܚܘ، ܣܪܛܐ ܐܣܩܢ ܗܕܟܐ، ܘܐܙܢ ܣܪܛܐ ܐܝ ܐܘܐ ܒܘܫ ܪܝܚܐ ܡܢ ܕܐܘܐ. ܣܪܛܐ ܕܝ ܡܬܢܐ ܟܘܦܐ، ܕܠܬ، ܕ، ܕ، ܚܘ. ܕܟ ܪܝܫ، ܕܟܪܝܬܘܢ ܠܗ ܪܝܫ ܝܠܘܦ̈ܐ، ܪܝܫ، ܕܥܒܕܚ ܗܘܐ ܠܗ ܣܪܛܐ ܕܝܗ ܪ، ܥܠܘܠ. ܐܝܐ ܕܠܬ ܟܘܦܐ، ܪ. ܐܝܟܐ ܝܠܗ ܪܝܫܐ ܕܝܗ؟ ܕܠܬ ܝܠܗ ܣܪܛܐ ܕܝܗ ܟܘܦܐ. ܕ، ܚܘ، ܟܬܒܢ ܝܘܚ ܚܕܐ ܓܗܐ ܐܚܪܬܐ، ܕ، ܚܕܐ ܓܗܐ ܐܚܪܬܐ، ܕܣܩܚ، ܐܙܚ ܣܪܛܐ ܕܝܗ. ܨܦܝܝ، ܡܬܢܐ ܙܘܥܐ، ܕ، ܡܬܢܐ ܦܬܚܐ، ܦܝܫܐ ܕܗ، ܡܬܢܐ ܙܩܦܐ، ܕܐ، ܡܬܢܐ ܝܘܕ ܚܒܨܐ، ܕܝ، ܡܬܢܐ ܘܘ ܪܘܚܐ، ܕܘ، ܡܬܢܐ ܘܘ ܪܒܨܐ، ܕܘ، ܚܘ. ܕܘ. ܙܘܥܐ ܐܚܪܢܐ. ܕ. ܐܝܬܠܢ ܕ. ܡܬܚ ܙܘܥܐ ܕ. ܟܪܝܐ ܪܝܚܐ. ܕ. ܗܘܠܐ ܗܘ. ܕ. ܕܐ. ܕܐ. ܕܝ. ܕܘ. ܕܘ. ܕ. ܕ. ܨܦܝܝ ܝܠܘܦ̈ܐ، ܚܕܐ ܓܗܐ ܐܚܪܬܐ ܕ. ܕܐ، ܕܐ، ܕܝ، ܕܘ، ܕܘ، ܕ، ܕ. ܫܩܠܚ ܐܬܘܬܐ ܕܪܫܐ ܕܫܝܥܝܐ. ܐܝܢܝ ܕܪܫܢ، ܐܝܐ ܝܠܗ ܕܪܫܐ، ܐܝܢܝ ܕܪܫܐ ܕܫܝܥܝܐ. ܗܕܝܐ ܫܒܩܚ ܠܗ، ܟܬܒܚ ܕܪܫܢ. ܚܘܪ ܠܐܟܐ. ܕ، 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 ܕ. ܐܟܐ ܐܝܬܠܢ ܐܕ. ܝܠܘܦ̈ܐ، ܕ. ܛܦܐ ܚܘܬܗ ܕܝܗ ܦܝܫܐ ܐܕ. ܦܝܫܐ ܐܕ. ܐܝܐ ܕ ܒܚܘܕܐ ܝܠܗ. ܐܝܐ ܕ. ܨܦܝܝ. ܕ. ܡܐܟܐ ܗܝ ܕܦܫܝ ܒܚܡܟܐ ܐܬܘܬ̈ܐ. مثلا ܝܘܕ ܘܕ ܕܦܫܢܐ. ܠܡܕ ܘܕ ܕܦܫܢܐ. ܚܡܟܐ ܐܬܘܬ̈ܐ ܠܐ ܕܦܫܝ ܡܢ ܬܡܐ. ܘܡܐܟܐ ܗܪ ܠܐ ܕܦܫܝ، ܠܐ ܡܕܦܫܝܬܘܢ ܠܗ ܡܐܟܐ، ܡܓܪܒܝܬܘܢ ܟܘ ܓܗܐ ܠܐ ܕܦܫܐ. ܡܐܟܐ ܚܡܟܐ ܐܬܘܬ̈ܐ ܗܝ ܕܦܫܝ. ܐܕ. ܐܕ. ܚܡܟܐ ܐܬܘܬ̈ܐ ܗܝ ܕܦܫܝ، ܚܡܟܐ ܠܐ ܕܦܫܝ. ܘܪܕܐ. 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 ܐܝܕܐ. ܐܝܕܐ. ܘܪܕܐ. ܐܝܕܐ. ܕܝܢܐ. ܕܝܢܐ. ܘܪܕܐ. ܘܪܕܐ. ܐܘܕܝ. ܐܘܕܝ. ܚܘܪܘ ܒܝܕܐ ܟܬܒܢ ܐܬܘܬ̈ܐ ܡܢ ܣܪܛܐ. ܕܝܢܐ، ܘܪܕܐ، ܐܘܕܝ. ܐܝܕܐ. ܐܝܕܐ. ܐܕܢܐ. ܐܝ، ܚܘ، ܙܠܡܐ ܟܪܝܐ. ܐܕ. ܐܕ. ܗܘܠܐ ܐܕ. ܐܕܢܐ. ܕܘܝܕ. ܕܘܝܕ. ܐܕ. ܝܠܘܕܐ. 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 ܕܕܐ. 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 ܢܕܪ. ܢܕܪ. ܢܕܪܐ. ܢ. ܕ. ܚܘ، ܕ. ܢܕܪܐ. ܠ. ܠ. ܫܩܝܠܚ ܚܕ ܕܪܫ ܐܚܪܬܐ. ܕܝܪܐ. ܕܝܪܐ. ܨܦܝܝ ܝܠܘܦ̈ܐ، ܗܕܝܐ ܩܪܚ ܠܗ. ܕ. ܚܘܪܠܝ، ܕ ܩܕܡܝܬܐ. ܕ ܦܠܓܝܬܐ ܘܚܪܝܬܐ، ܕ. ܡܐܟܐ ܐܡܪܝ ܚܕܟܡܐ ܐܬܘ̈ܬܐ ܡܕܒܫܚ ܠܗ، ܚܕܟܡܐ ܐܬܘ̈ܬܐ ܠܐ ܕܒܫܝ. ܘܡܐܟܐ ܗܪ ܠܐ ܡܓܪܒܝܬܘܢ ܕܒܫܐ. ܐܕ، ܐܕ. ܘܪܕܐ، ܘܪܕܐ، ܐܝܕܐ. ܘܪܕܐ، ܐܝܕܐ. ܕܝܢܐ، ܕܝܢܐ، ܘܪܕܐ، ܘܪܕܐ، ܐܘܕܝ، ܐܘ، ܚܘ، ܐܘܕܝ. ܐܝܕܐ، ܐܝܕܐ، ܐܕܢܐ، ܐܕܢܐ، ܕܘܝܕ، ܕܘܝܕ. ܕܘܝܕ، ܝܠܘܕܐ، ܝ، ܠܘܕܐ، ܚܘ، ܝ، ܠܘܕܐ. ܕܕܐ، ܕܕܐ. ܢܕܪ، ܢ. ܫܠܝܬܐ ܠܝܬ ܠܗ ܙܘܥܐ، ܢܕܪ، ܢܕܪܐ، ܠܕܝܪܐ. ܚܕܐ ܓܗܐ ܕܩܪܝܢܐ، ܘܪܕܐ، ܐܝܕܐ، ܕܝܢܐ، ܘܪܕܐ، ܐܘܕܝ، ܐܝܕܐ، ܐܕܢܐ، ܕܘܝܕ، ܝܠܘܕܐ، ܕܕܐ، ܢܕܪ، ܢܕܪܐ، ܠܕܝܪܐ. ܘܪܕܐ، ܟܠܢ ܝܕܥܚ ܡܘܕܝ. ܐܝܬܠܢ ܫܡܐ ܕܘܪܕܐ، ܐܝܬܠܢ ܗܒܒܐ ܘܪܕܐ، ܘܐܝܬܠܢ ܫܡܐ ܕܐܢܫܐ ܙܐ ܡܬܝ ܠܗ ܘܪܕܐ. ܐܝܕܐ، ܟܠܢ ܝܕܥܚ ܡܘܕܝ ܝܠܗ ܐܝܕܐ، ܟܠܢ ܐܝܬܠܢ ܐܝܕܬ̈ܐ. ܕܝܢܐ، ܘܪܕܐ، ܐܘܕܝ. ܕܝܢܐ ܫܟܝܪܬ ܠܗ ܘܪܕܐ. ܐܡܝܪܗ ܒܣܝܡܐ ܪܒܐ ܘܪܕܐ، ܫܟܝܪܬ ܠܗ ܘܪܕܐ، ܗܘܠܗ. ܕܝܢܐ ܫܟܪܬ ܠܗ ܘܪܕܐ، ܐܡܝܪܗ ܒܣܝܡܐ ܪܒܐ ܘܪܕܐ. ܐܝܕܐ، ܐܕܢܐ، ܐܝܕܐ، ܟܠܢ ܝܕܥܚ ܐܝܕܐ، ܐܕܢܐ ܢܬܐ ܝܠܗ. ܕܘܝܕ ܝܠܘܕܐ، ܕܘܝܕ ܝܠܘܕܐ ܝܠܗ، ܫܒܪܐ ܝܠܗ. ܒܪܘܢܐ ܙܥܘܪܐ، ܕܕܐ، ܡܡܝ، ܢܕܪ ܢܕܪܐ ܠܕܝܪܐ، ܡܡܝ ܢܕܪܗ ܢܕܪܐ، ܕܠܐ ܥܘܡܪܐ، ܕܠܐ ܕܝܪܐ. ܨܦܝܝ ܝܠܘܦ̈ܐ، ܐܦ ܐܝܐ ܕܪܫܐ ܦܪܩ ܠܢ ܡܢܗ، ܕܝ ܐܬܚ ܕܘܪܫܐ. ܟܬܒܚ ܕܘܪܫܐ. ܠܐ ܢܫܝܬܘܢ ܠܗ ܕܠܬ، ܛܦܐ ܕܝܗ ܟܘܦܐ ܗܘܐ ܣܪܛܐ ܕܝܗ. ܘܪܝܫ ܗܘܐ ܪܫܐ ܕܝܗ. ܠܐ ܢܫܝܬܘܢ ܠܗ ܐܪ، ܠܐ ܐܘܠܘܠ ܝܠܗ، ܕܠܬ ܠܐ ܐܠܬܚ. ܗܕܝܐ ܫܩܠܚ ܕܘܪܫܐ، ܐܝܬܠܢ ܕܘܪܫܐ، ܟܬܒܚ ܠܗ. ܝܠܐ. ܡܢܝ ܝܠܘܦ̈ܐ؟ ܨܦܝܝ. ܐܪ، ܐܪ، ܡܘܕܝ ܝܬܘܢ ܚܙܝܐ ܚܕ؟ ܐܪ، ܝܐ. ܨܦܝܝ. ܕܐܬܚ ܬܪܝ، ܡܘܕܝ ܝܬܘܢ ܚܙܝܐ؟ ܡܘܕܝ ܫܡܐ ܕܝܗ؟ ܝܘ. ܡܘܕܝ ܒܬܪܐ ܕܝܗ؟ ܢܐ. ܝܘ، ܢܐ. ܨܦܝܝ. ܕܐܬܚ ܚܕ. ܢܘ، ܢܘ، ܢܐ. ܢܘ، ܢܐ. ܕܐܬܚ ܚܕ. ܐܘ ܫܟܠ ܕܡܘܕܝ ܨܘܪܬܐ؟ ܐܝ، ܐܝ، ܠܐ. ܐܝܠܐ. ܕܐܬܚ ܚܕ. ܡܘܕܝ ܫܟܠ ܐܘ ܨܘܪܬܐ ܕܡܘܕܝ ܝܠܗ؟ ܢܘܪܐ. ܢܘ، ܢܘܪܐ. ܐܝܐ ܡܘܕܝ ܝܠܗ ܨܘܪܬܐ؟ ܐܝ، ܠܐ، ܢܐ. ܨܦܝܝ. ܐܝܠܢܐ ܦܪܩܢ ܡܘ ܕܘܪܫܐ. ܕܐܬܚ ܕܪܫܢ ܒܝܬ. ܫܩܠܚ ܐܬܘܬܐ ܚܕܬܐ، ܫܡܐ ܕܝܗ ܒ. ܒ. ܪܫܡܚ ܠܗ ܒ. ܗܕܝܐ ܗܘܠܗ ܒ. ܪܫܡܚ ܠܗ ܠܘܚܐ. ܒ. ܒ. ܡܬܚ ܦܬܚܐ، ܦܝܫܐ ܒܐ. ܡܬܚ ܚܕ ܙܩܦܐ ܘܦܚܠܬܐ. ܒܝܬ، ܕܐܟܝ ܕܪܫܡܢ ܒܝܬ؟ ܕܐܣܩܢ ܣܪܛܐ، ܐܙܢ. ܗܕܟܐ. ܚܘ، ܐܣܩܢ، ܐܙܢ. ܐܚܬܘܢ ܣܦܪܘܢܝܟܘܢ ܟܠܗ ܗܕܟܐ ܝܠܗ. ܚܘ، ܐܣܩܚ ܣܪܛܐ، ܐܙܚ. ܐܝܐ ܒܝ. ܚܕܐ ܓܗܐ ܐܚܪܬܐ، ܒܣ ܠܐ ܦܝܕܝܬܘܢ ܠܗ ܣܪܛܐ. ܓܠܛܐ ܝܠܗ. ܨܦܝܝ. ܒܝ. ܡܬܚ ܙܘܥܐ ܕܝܗ، ܒܐ. ܙܩܦܐ ܒܐ. ܒܝ. ܒܘ. ܒܘ. ܒܝ. ܒܝ. ܨܦܝܝ. ܐܡܪܢ ܚܪܬܐ ܕܚܒܪܐ، ܫܩܠܚ ܒܝ. ܗܡ ܡܬܚ ܚܕ ܐܠܦ. ܐܦ ܚܕ ܡܬܚ ܐܠܦ. ܚܪܬܐ ܕܚܒܪܐ. ܗܘܠ ܟܬܝܒܬܢ ܠܗ ܚܕ ܡܘܫܡܐ ܒܝ. ܒܝ. ܒܐ. ܒܐ. ܒܝ. ܒܘ. ܒܘ. ܒܝ. ܒܝ. ܨܦܝܝ ܝܠܘܦ̈ܐ. ܗܕܝܐ ܟܬܒܚ ܠܗ ܠܘܚܐ ܒܝܬ. ܨܦܝܝ. ܟܬܒܚ ܠܗ ܒܝ. ܒܝ ܕܕܒܫܐ. ܒܝ ܬܪܬܢܐ ܓܒܢ̈ܐ ܡܕܒܫܝܬܘܢ ܠܗ. ܨܦܝܝ. ܒܝ. ܒܝ ܕܕܒܫܐ. ܒܝ. ܡܬܢܐ ܛܦܐ ܚܘܬܐ ܕܝܗ ܦܝܫܐ ܐܘ. ܝܕܥܝܬܘܢ، ܐܢ ܡܬܒ ܠܝ ܛܦܐ ܚܘܬܐ ܕܝܗ ܦܝܫܐ ܐܘ. ܐܟܐ ܐܝܬܢ ܐܘ. ܐܘ ܕܕܒܫܐ. ܬܪܬܢܐ ܓܒܢ̈ܐ ܕܒܫܐ. ܨܦܝܝ. ܚܕ ܕܪܫܐ. ܫܡܐ ܕܪܫܢ. ܒܝܪܐ. ܚܘ. ܒܝ. ܡܢ ܙܠܡܐ ܝܪܝܟܐ. ܡܬܚ ܐܠܦ. ܒܝܪܐ. ܒܝܪܐ. ܕܐܬܚ. ܕܝܘܐ. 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 ܒܝܪܐ. ܕܝܘܐ. ܕܐܬܚ ܪܫ ܣܪܛܐ. ܒܪܕܐ. ܒܪܕܐ. ܕܒܐ. ܕܒܐ. ܐܚܬܘܢ ܩܪܘ ܡܢܝ ܡܢ ܝܠܘܦ̈ܐ. ܠܒܐ. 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 ܒܪܝܪܐ. ܒܪܝܪܐ. ܒ، ܪܝ، ܒܪܝܪܐ. ܐܠܗܐ. ܐܠܗܐ. ܠܐ ܐܡܪܚ ܐܠܗܐ. ܐܠܗܐ. ܩܪܚ ܒܙܩܦܐ ܒܣ ܟܬܒܚ ܒܦܬܚܐ. ܒܪܘܝܢ. ܒܪܘܝܢ. ܒܪܐ. ܒܪܐ. ܒܢ. ܗܘܢܐ. ܗܘܢܐ. ܪܒܐ. ܪܒܐ. ܚܕ ܚܕܟܡܐ ܠܐ ܡܠܝܐ. ܐܘܐ. ܠܐ ܐܡܪܚ ܐܘܐ. ܐܘܐ. ܝܗܝܘ. ܝܗܝܘ. ܗܒܒܐ. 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 ܠܒܒܐ. ܠܒܒܐ. ܩܪܚ ܝܠܘܦ̈ܐ. ܒ، ܒ، ܐܘ، ܐܘ. ܡܬܚ ܛܦܐ ܚܘܬܐ ܦܝܫ ܐܘ. ܒܝܪܐ، ܕܝܘܐ. ܒܝܪܐ، ܕܝܘܐ. ܒܪܕܐ، ܕܒܐ، ܕ. ܕܒܐ. ܚܠܬܐ ܕܒܐ. ܕܒܐ، ܠܒܐ ܒܪܝܪܐ. ܐܠܗܐ ܒܪܘܝܢ، ܒܪܒܢ ܗܘܢܐ ܪܒܐ. ܐܘܐ، ܝܗܒ، ܗܒܒܐ، ܠܒܒܐ. ܒܝܪܐ، ܒܝܪܐ، ܒܝܪܐ. ܕܐܒܐ، ܒܪܕܐ، ܒܪܕܐ. ܕܒܐ، ܕܒܐ، ܠܒܐ. ܟܡܐ ܒܝܢܢ ܐܢ ܐܝܐ ܕ ܝܠܗ، ܠܐ ܢܫܝܬܘܢ ܠܗ، ܕܐܒܐ. ܠܒܐ ܒܪܝܪܐ. ܐܠܗܐ. ܠܐ ܐܡܪܚ، ܕܐܡܪܚ ܐ، ܩܪܚ ܒܙܩܦܐ ܒܣ ܡܬܚ ܦܬܚܐ، ܗܐ. ܐܠܗܐ ܒܪܘܝܢ، ܒܪܒܢ ܗܘܢܐ ܪܒܐ. ܐܘܐ، ܝܗܒ، ܗܒܒܐ، ܠܒܒܐ. ܒܝܪܐ، ܟܠܢ ܝܕܥܚ ܡܘܕܝ ܝܠܗ ܒܝܪܐ. ܟܐ ܚܦܪܝ ܥܘܡܩܐ ܕܡܝ̈ܐ، ܦܠܛܝ ܠܗ ܡܝ̈ܐ، ܒܝܪܐ. ܕܐܒܐ، ܗܘܠܗ ܕܐܒܐ. ܚܝܘܐ ܝܠܗ. ܨܦܝܝ. ܓܘ ܛܘܪ̈ܢܐ، ܓܘ ܓܒܐ ܚܝ. ܒܪܕܐ، ܒܪܕܐ، ܬܠܓܐ ܨܠܐ ܢܬܪ، ܒܪܕܐ. ܕܒܐ، ܕܒܐ ܗܘܠܗ. ܠܒܐ، ܠܒܢ ܒܪܝܪܐ ܣܢܝ. ܐܠܗܐ ܒܪܘܝܢ، ܐܠܗܐ ܚܠܝܩ ܠܢ. ܒܪܒܢ، ܒܪܒܢ، ܟܠܢ ܚܠܝܩ ܠܢ ܗܘܢܐ ܪܒܐ، ܕܐܟܝ ܚܕܕܐ، ܗܘܢܐ ܪܒܐ، ܗܘܢܐ ܪܒܐ. ܐܘܐ، ܐܘܐ ܝܠܗ ܡܐ، ܒܒܐ. ܝܗܒ، ܗܒܒܐ، ܠܒܒܐ. ܝܗܒܐ ܘܪܕܐ ܠܒܪܘܢܐ ܕܝܗ. ܨܦܝܝ ܝܠܘܦ̈ܐ، ܩܪܚ ܚܕܐ ܓܗܐ ܚܪܬܐ. ܒܝܪܐ، ܕܐܒܐ، ܒܪܕܐ، ܕܒܐ، ܠܒܐ ܒܪܝܪܐ. ܐܠܗܐ ܒܪܘܝܢ، ܒܪܒܢ ܗܘܢܐ ܪܒܐ. ܐܘܐ، ܝܗܒ، ܗܒܒܐ، ܠܒܒܐ. ܨܦܝܝ ܝܠܘܦ̈ܐ، ܝܕܥ ܠܘܟܘܢ ܡܘܕܝ ܝܠܗ ܐܬܘܬ̈ܘܟܘܢ؟ ܠܡܕ ܫܩܝܠܚ ܗܘܐ ܠܗ، ܫܩܠܢ ܕܠܬ، ܫܩܠܢ ܕܝܗ ܒܝܬ. ܐܢܐ ܬܠܬܢܐ ܐܬܘܬ̈ܐ. ܨܦܝܝ ܝܠܘܦ̈ܐ، ܐܘܐ ܕܪܫܝܟܘܢ ܝܠܗ، ܕܪܫܐ ܕܥܣܝܪܝܐ. ܘܟܬܒܝܬܘܢ ܠܗ ܙܘܥܐ، ܡܨܝܬܘܢ ܕܐܚܘܬܝ ܟܬܒܝܬܘܢ ܠܗ، ܘܟܬܒܝܬܘܢ ܠܗ ܕܪܫܝܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ.